ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም 3 ማርስ ሰነት 2022 ዱሉይ ለሀለ አክባር ከክመ ልሙድ፣ አርእስ አክባር። ዓደት ቀብር ወዚር ትጃረት ወሰናዐት ለዐለ ወዚር እስቲፋኖስ ሀብቴ ዮም ገብአት። ዮም እበ ፍሑሳት ላቦራቶሪ ክልኦት መዋጥኒን ኮሮና ቫይረስ ክምሰል ረክበዮም ተአከደ። ቃይድ ፖሊስ ኤረትርያ እግል ደረሰ ኩልየት ዕሉም ወቴክኖሎጂ ማይ ነፍሒ ሰሚናር ወዳ። ቻይና ወኢራን ዲብ ክሉ መጃላት ዕላቀተን እግል ለአደቅባ ጅህደን ክምሰል ወድያ ትፋሀመያ። ዐውል ብትሮል እብ ደረጀት ዐለም ዝያድ 110 ዶላር በጽሐ። ኢራን ዝያረት ሙዲር እድንያይት መአሰሰት ጣቀት ነወውየት እግል ልግባእ ቱ። ምን አርእስ አክባር ዲብ ተፋሲሉ። ዓደት ቀብር ወዚር ትጃረት ወሰናዐት ለዐለ ምሔርባይ እስቲፋኖስ ሀብቴ ገብረ ማርያም፣ ዮም አልዐስር ዲብ መቅበረት ምሔርበት አስመረ እብ ለትወቀለት ደረጀት ተመት። እተ እብ ናይ ሕሽመት አሴራር ለተሌት ዓደት፣ ውዘራእ፣ መስኡሊን ጀብሀት ሸዕብየት እግል ዲሞቅራጥየት ወዐዳለት፣ ሕካም አቃሊም ወቅያደት ዴሽ ለልትረከቦ እቶም ሰብ ሰልጠት ውቁላም ሻረከው። እት ወርሕ አፕሪል ሰነት 1987 ዲብ ጀብሀት ሸዕብየት ተሕሪር ኤረትርያ ለፈግረ ምናድል እስቲፋኖስ ሀብቴ፣ ቀደም ሕርየት ዲብ ዴሽ አገር፣ ቅስም ተዕሊም፣ መፈውድየት መዋሰላት ወቅስም እቅትሳድ፣ ሐቆ ሕርየት ህዬ መስኡል ቅስም መዋሰላት፣ መመቅረሓይ ሽቅል ሀይአት መዋሰላት ሸዐብ፣ መስኡል መዋሰላት ምድር፣ መስኡል ቅስም ትጃረት፣ ወዚር ትጃረት ወሰናዐት፣ አስክ አምዕል እስትሽሃዱ ህዬ መመቅረሓይ ሽቅል ክጡጥ ጀው ኤረትርያ እንደ ገብአ፣ እግል ሸዐቡ ወወጠኑ እብ በቃዐት ወመሰባል ለከድመ ምሔርባይ ቱ። እተ ዓደት ቀብሩ ህዬ፣ እብ ስሜት ውዛረት መዋሰላት ወእትሳላት፣ ክምሰልሁመ ውዛረት ድፋዕ ወዓይለቱ ዕንቦበ ትከራ። ምን ወርሕ ጁን ሰነት 2010 አስክ ወርሕ ሰብተምበር ሰነት 2014 ወዚር ትጃረት ወሰናዐት ለዐለ ምሔርባይ እስቲፋኖስ ሀብቴ፣ ዲብ ዮም 2 ማርስ ቱ ዲብ 76 ሰነት ዕምሩ እብ ሕማም ለአስተሽሀደ። ምሔርባይ እስቲፋኖስ ሀብቴ በዐል ፈራዕ ወአብ ሰለስ ውላድ ቱ። ውዛረት መዋሰላት ወእትሳላት እብ እስትሽሃድ ምሔርባይ ምናድል እስቲፋኖስ ሀብቴ ለአትሰመዐያ ሐዘን ዲብ ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሐብሬ ምን ውዛረት ዓፍየት። ዮም ዲብ መራክዝ መርመራታት አቅሊም ምግብ እበ ለገአ ፍሑሳት ላቦራቶሪ ክልኦት መዋጥኒን ምን አክርያ ወመዐስከር ደንደን ቫይረስ ኮሮና ክምሰል ረክበዮም ተአከደ። እሊ ክእነ ዲብ ሀለ፣ ቫይረስ ኮሮና እንደ ረክበዮም ከዲብ እስብዳልያት አቅሊም ምግብ መራዐየት ገብእ እግሎም ለዐለት ክልኦት መዋጥን እንደ ሐየው ሱርሓም ህለው። እብ አሳስ እሊ፣ ዓም ዕልብ ናይለ ቫይረስ ኮሮና ለረክበዮም መዋጥኒን አስክ እለ ዮም 9707 ባጽሕ ህለ። 9600 ምን እሎም እንደ ሐየው ለአሳርሐው፣ 103 ለትወፈው፣ ወአርበዕ ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 3 ማርስ ሰነት 2022። ደረሰ ኩልያት እግል ነፍሶም ምን አክላቅ በረ ላቱ መዋዲት ምኑ፣ ክምሰልሁመ ምን ጀራይም ወአክጣእ እንደ ጀመለው፣ ዲብ ዳፍዖቱ ሐዞቶም እግል ለአዚዶ፣ ቃይድ ፖሊስ ኤረትርያ ኮሎኔል መሓሪ ጸጋይ ትላካ። እት ዮም 2 ማርስ እግል ደረሰ ኩልየት ሀንደሰት ወቴክኖሎጂ ማይ ነፍሒ እተ ወደዩ ሲምናር ኮሎኔል መሓሪ፣ ዲብ ኩልያት ዲብ ገሌ አውካድ ልትረአ ለዐለ አክጣእ ወምን አክላቅያት በረ ላቱ መዋዲት ሐቆለ ሸርሐ፣ ክእነ ለወዱ ምን ቃኑን ሰበት ኢልትሰተሮ፣ ምን እሊ መዋዲት እንደ ትጀመለው፣ አመት ድራሰቶም እግል ሊደው ወመስተቅበሎም እግል ለአጥፍሖ ትፋነ። ሩእየት ፖሊስ ኤረትርያ ሰላም ወስያደት ቃኑን ለትመደደ እተ ዐድ አድመኖት ክምሰልቱ ለሐበረ ኮሎኔል መሓሪ፣ እሊ እግል ልትሰርገል፣ አንፋር ፖሊስ ቃኑን እግል ልትሐሸም፣ ሙምተለካት ሸዐብ ወሕኩመት እት ሕፍዘት ክምሰልሁመ፣ ጀራይም ወጌጋታት ዳፍዖት እቱ ፍሩራም ክምሰል ህለው ዲብ ሸሬሕ፣ ደረሰ እብ ዓመት ደረሰ ኩልያት ህዬ እብ ፍንቱይ ዲብ እሊ መጃል ዶሮም እግል ልወቅሎ ክምሰል ወጅብ ሸርሐ። ብቆት መካይን እበ ከስስ እተ ቀደመዩ ተቅሪር ህዬ፣ ቃእድ ፖሊስ ኤረትርያ ዲብ ሰነት 2021 እብ ዓመት 2367 ብቆት ክምሰል ሳደፈያ፣ ምስል ናይ ሰነት 2020 ልትርኤ ዲብ ሀለ ህዬ፣ እብ 29 ምእታይት ክምሰል ዜዳ ወእብ ሰበቡ ህዬ ዲብ አዳም 100 ሞት ወዝያድ 1300 ሐክር ክምሰል ሳደፋ፣ ዲብ መምተለካት ህዬ ሐድ 16 ሚልዮን ናቅፋ ደማር ክምሰል ጀሬት ወድሐ። ደረሰ እብ እንክሮም ዲብ ሀበው አራእ ዲብ ድዋራት ኩልያት ለሳድፍ ብቆት መካይን እግል ትንቀስ፣ ገያደት መካይን ለለአተንቤህ ዐላይም እግል ልትዋተድ፣ ክእኒ መስል ሲምናር ህዬ አተላላይ እግል ለሀለ እግሉ ትፋነው። እት አቅሊም ዐንሰበ እብ መናሰበት 8 ማርስ እድንያይት አምዕል አዋልድ አንሳት ሰሚናራት ወወራታት ነዳፈት ለሸምል አሽቃል ገብአ። መስኡለት ፈሬዕ መሕበር ወጠን አዋልድ አንሳት ኤረትርያ አቅሊም ዐንሰበ አሰይደ አምነ ሐሰን እት ኩልየት ሐርስ ሐመልማሎ እተ ወዴቱ ሲምናር፣ በቃዐት ወመሻረከት አንሳት ዲብ ኩሉ መጃላት ዐበዮት አሳስ ኩሉ ተጠውራት ክምሰልቱ ዲብ ሸሬሕ፣ ለትትርኤ በቃዐት ዝያድ ፍገሪት እግል ትትረከብ ምነ እብ መትሰባል እግል ልትከደም ዲበ ትፋኔት። እብ ፍንቱይ ዲብ ኩልያት ለደርሰ ለህለያ አዋልድ ለእግሉ ረክበያ አብካት ዕልም ልግበእ ወምህናት እብ መትሐሳር እንዴ ተሓፈዘያ እቱ፣ መሻረከት መሳዋተን ዲብ ምህነት ወመጃገረት እግል ለአርእያሀ ዝያድ እግል ልክደመ አትፋቀደት። እት ደንጎበ አሰይደ አምነ ዐቦት አንሳት መንፈዐት እግል ኩሉ መጅተማዕ ሰበት ተ፣ ኩሎም አጅህዘት ሕኩመት ወመጅተማዕ መቅደረት ወበቃዐት አንሳት እግል ትትወቀል እብ አውለውያት እግል ልክደሞ ትፋኔት። እሊ ክእነ ዲብ ሀላ ምን 23 እስክ 26 ፌብርዋሪ እተ ለገብአ ወራታት ኬዋ ለአሻረከው ደረሳ፣ ሸቃለ ሕኩመት ወስካን እግል ኤሪና እተ ለሀበው ሐብሬ፣ እትሊ ሽቅል ምን ሻረከው ራሐት ደሚር ክምሰል ረክበው ዲብ ሸርሖ፣ ክእኒ ለመስል ካድም እብ ትሉሊት ወንዝምት ገበይ እግል ልግበእ ትወሰው። እት ምዴርየት ግንዳዕ ወራታት ደሪስ ወአድረሶት እግል ልትደቀብ እበ ገብአ እጅትማዕ መትፋቀዲ ትቀደመ። እብ ዓመት ሸባህ ተቅይር ልትሰጀል ምንመ ሀላ፣ እብ ደረጀት ደረጀቱ ልትርኤ ለሀለ ሕውና ሐል እግል ልትባሰር እግሉ እብ መትሰባል እግል ልትከደም ዲቡ ክምሰል ወጅብ መስኡል መክተብ ተዕሊም እተ ምዴርየት መምህር ገብረየሱስ መለስ ሐበረ። መሐገዝ መደርሲን ሕሉል ክምሰል ረክበ ወዲብ ብሩር ረዪም ለሀለ መዳርስ አወላይት ወምግባይት ደረጀት ምነ ቀዳሚቱ ዲብ ሸበህ ሓለት ክምሰል ሀላ መምህር ገብረየሱስ እብ ተውሳክ ሸርሐ። መስኡል ፈሬዕ ውዛረት ተዕሊም ዲብ አቅሊም ቅብለት በሐር ቀያሕ መምህር ረሺድ መሐመድ ዑስማን እብ ጀህቱ፣ ዲብ ሰርገል ወራታት ደሪስ ወአድረሶት መትከምካም ደገጊት፣ ሸርጥ አሳሲ ክምሰልቱ ዲብ ለአፍህም፣ ዕላቀት ዋልዴን፣ መደርሲን ወመስኡሊን እዳራት ደዋይሕ ዲብ ደረሳ ዱቅሪ ተእሲር ሰበት በ እግል ትትደቀብ ትወሳ። እሊ ክእነ ዲብ ሀላ ዲብ ምዴርየት ፎሮ መሻረከት ወበቃዐት ደረሳ እግል ትትደቀብ እብ ሕበር እግል ልትከደም፣ ናይ ዶሉ ምዲር መድረሰት ምግባይት ወካልአይት ደረጀት ሓድነት እስታዝ ሳልሕ ዑመር ትላከ። እት ሰነት ድራሰት 2021 2022 መሻረከት ደረሳ እብ ዓመት ምስለ ሐልፈት ሰነት ትትርኤ ዲብ ህሌት፣ እብ 3.6 ምእታይት ክምሰል ናቅሰት ዲብ ለሐብር ህዬ፣ እት ወጠንያይ እምትሓን ሳምናይ ፈስል ለትሰጀለት ፍገሪት ድህርት፣ ሀመለ ዋልዴን ለሰበበቱ አትካራም ደረሳ እቡ ለመጸት ሰበት ተ፣ እግል ባልሖታ ጅህድ ሕበር ክምሰል ለአትሐዜ አብርሀ። ስካን ሽቢህ መዲነት ሻምበቆ ዲብ ብናእ ከጥ ባርንቶ ሻምበቆ መንደፈራ እንዴ ትፈረረው፣ ለልትሐመድ ካድም ሰርግሎ ለህለው አንፋር ዕሙማይት ሸሪከት ብናእ ብድሆ ሕራብ ወደው እግሎም። እተ መናሰበት ለልትሸቀ ሀለ ወራታት ብንየት ተሕትየት እትሊ ወክድ ጎነ ዲብ መንበሮሆም መርሀዮ ክምሰል አምጽአ እሎም ዲብ ለሐበረው ስካን፣ ደለ ምኖም ለትጠለብ እግል ለአግዱ ዱሉያም ክምሰል ህለው አከደው። ህቶም እንዴ አትለው፣ እብ አንፋር ሸሪከት ብድሆ ወብዕድ መሻርዕ ዐማር ለልትሰርገል ለሀለ ወራታት ዲብ ዐቦት ድዋራቶም ሰእየት ለለሀይብ ሰበት ቱ፣ እግለ አንፋር ዐማር ለወድወ አትናያት ክምሰል ለአተላልዉ ሐበረው። አንፋር ሸሪከት ብድሆ እብ ጀህቶም፣ እላ፣ ስካን ሽቢህ መዲነት ሻምበቆ ለነሰአወ መባደረት እት ሽቅሎም ዝያደት ክምሰል ተትናይቶም ዲብ ሸርሖ ሐምዴሆም ቀደመው። ሓይሳም ወሓይሳት ሐቆለ መዐደይት ህዬ፣ እብ አክባር ካርጅ እግል አቅብለኩም ቱ። አክባር ካርጅ ቻይና ወኢራን። ቻይና ወኢራን ዲብ ኩሉ መጃላት ዕላቀተን እግል ለአደቅባ ጅህደን ክምሰል ለአተርዳ ትፋሀመያ። ለእትፋቅ ውዘራእ ካርጅየት ክልኢተን ለድወል ዲብ ዮም 2 ማርስ እተ እብ ተለፉን ለወደወ ህድግ ክምሰል ትበጽሐት አመረ። ቻይና ወኢራን ዲብ ጠወሮት እቅትሳድ፣ አምን፣ ዳፍዖት ቫይረስ ኮሮና ወብዕድ ቅደይ እግል ልትሳደያ ክምሰልቱመ እተ ህድግ ሽሩሕ ህለ። ክልኢቶም ለውዘራእ ዲብ በራምጅ ስላሕ ነወዊ ኢራን ክምሰል ሀድገውመ ለከበር እብ ተውሳክ ለአፍህም። ቻይና በራምጅ ስላሕ ነወዊ ኢራን እብ ገበይ ሰላም ሕሉል እግል ልርከብ ትትላከ ክምሰል ጸንሐት ለልትአመር ቱ። እምበል እሊመ፣ ውዘራእ ካርጅየት ቻይና ወኢራን ዲብ ቅደይ ዩክሬን ወአፍጋኒስታን ክምሰል ሀድገውመ ለከበር እብ ተውሳክ ወዴሕ። ዐውል ብትሮል ዲብ ዕዳጋታት ዐለም ዝያድ 110 ዶላር እግል በርሚል ክምሰል በጽሐ ተሐበረ። እሊ ዲብ ብትሮል ልትርኤ ለሀላ ወሱክ ዐውል፣ ሐቆ ሰነት 2013 ለትወቀለ ክምሰልቱ ተቃሪር እቅትሳድ እብ ተውሳክ ለአፍህም። እሊ ክእነ ዲብ ሀላ ዐውል ጋዝ ጠቢዐትመ ክምሰል ወሰከ ልትሀደግ ሀላ። እት ፍንጌ ሩስያ ወድወል ምውዳቅ ጸሓይ ልትርኤ ለሀላ አከይ መቅሬሕ ወመትሐዋራር ዐስከርየት፣ አግደ አስባብ ናይ እሊ መሻክል ተውፊር ጣቀት ክምሰልቱመ ልትሸረሕ። ሙዲር እድንያይት መአሰሰት ራቀቦት ጣቀት ነወውየት ራፋኤል ግሮሲ፣ ዲብ ቀድየት እትፋቅ ስላሕ ነወዊ ኢራን ህድግ እግል ሊዴ፣ እተ መጽእ ሰነብት አስክ ጠህራን እግል ለአተጅህ ክምሰልቱ ተአመረ። ዝያረት ራፋኤል ግሮሲ ዲብ ፍንጌ ኢራን ወድወል ድቁባት ክሉቅ ለሀለ ክላፍ እግል አጭበቦት ዶር ሰኒ እግል ለሀሌ እግለ ክምሰል ቀድር ወግም ህላ። ግሮሲ እበ ቀድየት ምስል ውቁላም ሰብ ሰልጠት ኢራን ህድግ እግል ሊዴ በርናምጅ ክምሰል ሀላ እግሉመ ተአመረ። ፈዓልየት ናይለ ዲብ ሰነት 2015 ለአትበጽሐት እትፋቅየት እበ ከስስ፣ ዲብ ፍንጌ ኢራን ወድወል ድቁባት ዲብ ኦስትርያ ህድግ ገብእ ክምሰል ሀላመ ልትአመር። ምናተ ዲብ ፍንጌ ኢራን ወላ ድወል ክሉቅ ለሀለ ክላፍ አስክ እለ ዲብ እትፋቅ እግል ልትበጸሕ ክምሰል ኢቀድረ ልትአመር። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እንዴ ደገምኮ እግል እትሳረሕ ምንኩም። ዓደት ቀብር ወዚር ትጃረት ወሰናዐት ለዐለ ወዚር እስቲፋኖስ ሀብቴ ዮም ተመት። ዮም እበ ጋር ፍሑሳት ላቦራቶሪ ክልኦት መዋጥኒን ኮሮና ቫይረስ ክምሰል ረክበዮም ተአከደ። ቃይድ ፖሊስ ኤረትርያ እግል ደረሰ ኩልየት ዕሉም ወቴክኖሎጂ ማይ ነፍሒ ሲሚናር ወዳ። ምን አክባር ካርጅ፣ ቻይና ወኢራን እት ኩሉ መጃላት ዕላቀተን እግል ለአደቅበ ክምሰል ከድመ ፋህመያ። ዐውል ብትሮል እብ ደረጀት ዐለም ዝያድ 110 ዶላር እግል በርሚል ክምሰል በጽሐ ልትሀደግ ሀላ። ኢራን ዝያረት ሙዲር እድንያይት መአሰሰት ጣቀት ነወውየት እግል ልግበእ ቱ። ከሓይሳም ወሓይሳት መተቅብለት ቴሌቪዝዮን ኤረትርያ እግል ዮም ምሴት ዱሉይ ለዐለ አክባር እትለ ተማ ተሐንበየው።